ယူႇတီႈၶွင်ႇသီႇသိုၵ်းမၢၼ်ႈၼႆႉၶႃႈၼေႃႈ ဢဝ်ၶိူင်ႈမိၼ်တိုၵ်း ၵႂႃႇပွႆႇမၢၵ်ႇသႂ်ႇတီႈတၢင်းမိူင်းယၢင်းလႅင်ထႅင်ႈၼႆၶႃႈဝႃႈၼေႃႈ ပီႈၼွင်ႉၶဝ်ၶႃႈၼႃႇ။ တူင်ႉတၵ်ႉမႂ်ႇသုင် ပီႈၼွင်ႉဢူၺ်းၵေႃႉလႄႈ ၽူႈပၼ်ႁႅင်းၶၢဝ်ႇၼႂ်းၾဵတ်ႉပုၵ်ႉ တင်းမူတ်းတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ပီတႆး 2119 ၼီႈၼႆၶႃႈၼႃႇ။ တူၵ်းမႅၼ်ႈယူႇၼႂ်းလိူၼ် 8 မႂ်ႇ 2 ၶမ်ႈၶႃႈလူးၼေႃႈ။ ဢေႃႈၶႃႈ ဢၼ်ပဵၼ်မိူဝ်ႈဝႃး ၼႂ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၶႃႈဢေႃႈ။ ၼႂ်းၶၢဝ်းယၢမ်းမွၵ်ႈ 1 မူင်းပၢႆၼႆၶႃႈဝႃႈၼႃႇ တီႈဢိူင်ႇတီႈဝၢၼ်ႈမၼ်းတႄႉၶႃႈၵေႃႈ ၸွင်ႇၵႆႉလၢတ်ႈ ဢၼ်ပဵၼ်ၶၢဝ်ႇငၢဝ်းႁူဝ်ၼႃႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်တိုၵ်း ၵႂႃႇပွႆႇမၢၵ်ႇသႂ်ႇၼႆၶႃႈၼေႃႈ ၼႂ်းၶၢဝ်းယၢမ်း 1 မူင်းပၢႆ မိူဝ်ႈဝႃး တီႈတၢင်းမိူင်းယၢင်းလႅင် ၸႄႈမိူင်းယၢင်းလႅင်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ ႁဵတ်းႁႂ်ႈၵူၼ်းမိူင်းလူႉတၢႆၸဵတ်းၵေႃႉလႄႈ ဢၼ်ပဵၼ်ႁိူၼ်းယေးၵူၼ်းမိူင်းၵေႃႈ လူႉၵွႆထႅင်ႈတင်းၼမ်တင်းလၢႆၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ဢၼ်ပဵၼ် ၶွင်ႇသီႇသိုၵ်းမၢၼ်ႈၼႆႉ ထိုဝ်လႆႈဝႃႈ ပဵၼ်ႁဵတ်းလွင်ႈဢၼ်ႁုၵ်ႉႁၢႆႉတႄႉတႄႉဝႃႈဝႃႈၼႆ ပၢင်တိုၵ်းသင်ၵေႃႈဢမ်ႇမီးၼၼ်ႉၶႃႈၼႃႇၼေႃႈ။ ဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇတီႈႁိူၼ်းယေးပေႃႈမႄႈပီႈၼွင်ႉၵူၼ်းမိူင်းယူႇၼႆ ဢၼ်ပဵၼ်ၵူၼ်းမိူင်းၼႆႉ မၼ်းပဵၼ်ၸၢဝ်းၶိူဝ်းလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ မၼ်းသမ်ႉပေႃးၶႂ်ႈၸိူင်ႉႁိုဝ်ၼႆ မၼ်းၵဵဝ်ႇၶွင်ႈၵၼ်တင်းၵၢၼ်သိုၵ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ၽႂ်မႃးၸုမ်းလႂ် မႃးၸုမ်းလႂ် တိုၵ်းၵေႃႈလႆႈပၢႆႈမူတ်းၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ၸႂ်ႈဝႃႈ ပၢႆႈမၢၵ်ႇၵွင်ႈမၼ်း ပုၵ်ႉၼုၼ်းၵုၺ်မႃးၶႃႈလူးၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵဵဝ်ႇၵပ်းလွင်ႈၸိူင်ႉၼႆႁေလႄႈ ၶႃႈဝႃႈတႄႉ မၼ်းၶႂ်ႈၸၢမ်းပႅတ်ႈဢိတ်းၼေႃႈ ဢၼ်ယူႇတီႈတၢင်းၶွင်ႇသီႇသိုၵ်းမၢၼ်ႈၶဝ်ႁဵတ်းႁင်းပီႈၼွင်ႉၵူၼ်းမိူင်း ၼႂ်းမိူင်းႁူမ်ႈတုမ်ၼႆႉၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢမ်ႇဝႃႈတေပဵၼ် ၸိူဝ်ႉၶိူဝ်းတႆးႁဝ်းႁႃႉ ဢမ်ႇဝႃႈတေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉၼႆ ၶဝ်ၵေႃႈႁၢမ်ႈႁဵတ်းႁွတ်ႈလူင်းၵႂႃႇ ႁဵတ်းၼၼ်တိၵ်းတိၵ်း။ မိူဝ်ႈသိုၼ်း ဢၼ်တင်းဝၼ်းသိုၼ်းဝၼ်းသၢၼ်းသမ်ႉ ဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇတီႈတၢင်း ဝဵင်းၵျွၵ်ႉမႄးၼႆႉၶႃႈ။ ဢၼ်ၼၼ်ႉၵေႃႈ လႆႈလူႉတၢႆၸဵတ်းၵေႃႉ မၢတ်ႇၸဵပ်းပႅတ်ႇၵေႃႉမိူၼ်ၵၼ်ၶႃႈၼႃႇ။ မၢတ်ႇၸဵပ်းၼႆႉ မွၵ်ႈပႅတ်ႇၵေႃႉၼႆႉမိူၼ်ၵၼ်ၼႆႉၶႃႈၼေႃႈ။ မိူဝ်ႈဝႃးၼႆႉၼႆႉၵေႃႈ ယူႇတီႈတၢင်း မိူင်းယၢင်းလႅင်ၼႆႉၼႆႉၵေႃႈ လႆႈလူႉတၢႆၸဵတ်းၵေႃႉ ဢၼ်ႁၢႆလၢႆၼႂ်းၼၼ်ႉၵေႃႈ တိုၵ်ႉတေမီး ဢၼ်ပဵၼ် သၢၵ်ႈႁိူၼ်းၶႃႈၼေႃႈ တီႈဢၼ်ၺႃးၾႆးမႆႈဝႃႈ ၸွမ်းၸိူဝ်းၼၼ်ႉ လိူဝ်ၵႃႈသၢၵ်ႈ လိူဝ်ၵႃႈ လိူဝ်မိူၼ်ၸိူင်ႉၼင်ႇဝႃႈ ၶူင်းသၢင်ႈမၼ်းႁဵတ်းၼၼ်ၵူၺ်းၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢၼ်ပဵၼ် မၼ်းၺႃးၾႆးမႆႈပႅတ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ပုၼ်ႈတႃႇၼႂ်းၶၢဝ်ႇငၢဝ်းၼႂ်းယၢမ်းၵၢင်ၼႂ်ၸဝ်ႉမိူဝ်ႈၼႆႉၼႆႉၵေႃႈ ၶႃႈၵေႃႈတေမႃးႁၢႆးငၢၼ်းပၼ် မွၵ်ႈၵႃႈၼႆႉၵူၺ်းၵွၼ်ႇၼႆၶႃႈၼႃႇ။ ပေႃးၵမ်းမႃး မီးၶၢဝ်းယၢမ်းတၼ်း ႁဝ်းၸင်ႇၵွႆႈမႃးတွင်ႈတၵ်ႉၵၼ်ၵႂႃႇထႅင်ႈၼႆၶႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတင်းမူတ်းတင်းသဵင်ႈ ႁႂ်ႈတူဝ်ၸႂ်ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်း ႁႂ်ႈသူၸဝ်ႈႁဵတ်းၵၢၼ်ၶိုၼ်ႈ ႁဵတ်းၵၢၼ်ၵေႃႈ ႁႂ်ႈမီးတႄႉၶႂၢမ်းၵၢဝ်ႈၼႃႈၼႆၶႃႈၼေႃႈ၊ ၶႂၢမ်းၸရိူၼ်းၼႆၶႃႈ။ ယဝ်ႉၵေႃႈ ၶႃႈၵေႃႈယိၼ်းၸူမ်းတႄႉတႄႉဝႃႈဝႃႈ တီႈဢၼ်ပီႈၼွင်ႉၵေႃႉၶဝ်မႃးပၼ်ႁႅင်းႁႂ်ႈလႄႈ မႃးတိတ်းတၢမ်းၶႃႈႁဝ်းဝႆႉၼႆၶႃႈၼႃႇ။ မႂ်ႇသုင်တင်းသဵင်ႈၼႆၶႃႈ။ လၢတ်ႈၽိတ်းလၢတ်ႈပိူင်ႈၶေႃႈလႂ်ႁူဝ်လႂ်ၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။